ମୋର୍ ବହେନ୍ ଦିନେ କେତ୍କି ଖେରି ହେଇଯିବା ବୋଲି ମୁଇଁ ନାଇଁ ଜାନିଥି। ମୋର୍ ଏତ୍କି ଖେରି ବହେନ୍ ଗୁଟେ ଅଛେ ବୋଲି ମୁଇଁ ନାଇଁ ଜାନିଥି। ଆସଲା। ସାଉଣ୍ଡ ଚେଞ୍ଜ ହେଇଛି, ସାଟା ଦେଲେ ମସ୍ତ ହେତା। ଆସଲା ଆରୁ ଚାର୍ ଦନା ମୋମୋଜ ଘିଚି ସାରଲା। ଏଇଟା 5 ନମ୍ବର ଦନା ଚାଲୁଛେ। ମୋକେ ବୁଡ଼େଇ ଦେଲା ନା ଇ। ଫଟୋ ଗୋଟେ କାଢ଼। ଜେନେରେଟର ଚାବି ଚାବି କହୁଛେ ଯେ ସବୁ। 5 ନମ୍ବର ଦନା ସରେଇକିନା 6 ନମ୍ବର ଦନା ଆରମ୍ଭ କଲାନ। ଖା, ଖା, ଖା। ବନବେଶା ଦିନ କେତେ ଖେରି ହେଇଯିବା ବୋଲି। ଚାର୍ ଦନା ଖେଲା ନା, 5 ନମ୍ବର ସରୁଛେ। ଝାଲେ ବଳି ହେଇଗଲା ନା, ରାଗ ଲାଗି ତୋତେ କହୁଛି। କେନ୍ତା ଲାଗୁଛି? ଖାଲି କାନୁ ପାଟା ଅଛି। ଆରେ, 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 ଟିକେ ଜଲ୍ଦି। ପାଞ୍ଚ ଦନା ମୋମୋଜ ଖାଇ ସାରଲା ପରେ ସାମନା ନେ ଚନା ଚାଟ ଦେଖଲା କି ଚନା ଚାଟ ଖାଇ ଯିବ ହେଲା। ଏତ୍କି ଖେରି ହେଇଯିବା ତନ୍ମେଷା ବୋଲି ନାଇଁ ଭାବିଥି। ଏଟା ସରଲେ ତ ପଛେ ଏଗ ରୋଲ, ଚିକେନ ପକୋଡ଼ା, କି କାଣା ଖାଇ ଯିବୁ? ଚିକେନ ପକୋଡ଼ା। ଅସମ୍ଭବ! ଅସମ୍ଭବ! ଦୁକାନ ବି ଟିକେ ବନ୍ଦ ଅଛି, ଦେଖ। ଖୁବ୍ ଖେରିଟା ଏଇଟା। ଏଗ ରୋଲ ଖାଇ ଯିବୁ। ଖୁବ୍ ଖେରିଟା ଯେନ୍ ବିହା ହେବ ପସ୍ତାବ ଏଠି। ଆରେ, ବିହା ନାଇଁ ହୁଆ, ଆମେ ବୁଢ଼ୀ ହେଲେ ତ ସିଙ୍ଗଲ ହେବା। ମୋକେ ବୁଡ଼େଇ ଦେଲା ନା, ଏଇଟା 3 ନମ୍ବର ଥର ମୋମୋଜ ଖାଇ ଆସଲା। ଘୁମ ଖା ଖା। ହେତ୍କି ବେଲେ ପାଞ୍ଚ ପ୍ଲେଟ ଖାଇଲା, ଆର୍ ଏବେ ଫେର୍ ଚନା ଖାଇଲା, ଏବେ ଫେର୍ ମୋମୋଜ ଖାଇ ଆସଲା ନା, ଏବେ ଫେର୍ ଗୁପଚୁପ ଖାଇଲା। एक भी मेरी मम्मी तक जाना नहीं चाहिए, गाइस। हाँ। अगर गया तो हम ଏତ୍କି ଖୋଜ୍ ବି ଭୁସ୍କି ନାଇଁ ହେବା। ମମ୍ମି, आप କେତେ ଖେରି ହେଲା ନା ତନ୍ମେଷା। ଗୁପଚୁପ, ମୋମୋଜ ଖାଇଲା ନା। ଚନା। ଚାଟ ଖାଇଲା। ଏବେ ଫେର୍ ମାଲ ଲାଗୁଛେ ମୋମୋଜ ଖାଇବାର ଲାଗି। ନା, ନା, ଏଇଟା ତ ପୁରା ଏକ୍ସଟ୍ରା, ହଁ? ଏଇଟା ଚଟନି, ନା, ସେଟା ଖାଇବା ଆସ। ଏବେ ଖାଅ ନା, ଆସ। ଏ ଖେରି। ଓଇ। ଏବେ ଆର୍ ଦୁଇ ପ୍ଲେଟ ଆନିଛେ ମୋମୋଜ ଖାଇବା ଲାଗି ଆରୁ। ଚୁମକି ନାନୀ। ଓ ଚୁମକି ନାନୀ। ଚୁମକି ନାନୀ। ହ୍ୟାଲୋ। ତନ୍ମେଷା ନିନି, ଚୁମକି ନାନୀ। ଏଇଟା ଟିକେ ଆମେ ଏଗ ରୋଲ ଖାଇ ଯାଉଛୁ। ଇଆଡ଼େ ଏଗ ରୋଲ ନାଇଁ ନା। ଚିକେନ ପକୋଡ଼ା ଖାଏମା। ଆରେ କାଣା ସେ ମୋମୋଜ ଖାଏମା। ଅସମ୍ଭବ! ଅସମ୍ଭବ! ନାଇଁ, ଗୁପଚୁପ କିଏ ଖାଇବା ଖାଇବା, ମୁଇଁ ମୋମୋଜ ଖାଇମି। ହଁ। ତ ଏଇଟା ଆମେ ଯାଉଛୁ ଟିକେ। ଆଥର ମୋମୋଜ ଖାଇ ଯାଉଛୁ, ଆମର ପେଟ୍ ଟିକେ ନାଇଁ ପୁରଲା, ମୁଇଁ ତ ଅସୁରା ନାଇଁ ଦେଖଣା, ପାଞ୍ଚ ପ୍ଲେଟ୍ ଖାଇ ଯାଇ ବସୁଛେ। ଚାଟ୍ ଗୋଟେ ପ୍ଲେଟ୍ ଖାଇଥିଲି। ଏବେ ଟିକେ ଯାଉଛୁ ତ। ଅସୁରାନୀ ଜିନ୍ଦାବାଦ, ଅସୁରାନୀ ଜିନ୍ଦାବାଦ, ଅସୁରାନୀ ଜିନ୍ଦାବାଦ। ଯେ ମୁଇଁ କାଁ କରିବି ବୋଲେ? ନାଇଁ କା? ହଁ, ଅରେଞ୍ଜ କଲର ଲାଇଟ୍। ତମର ଛୋଟ ଅଛେ। ନାନାଟି ବଡ଼। ଏଇଟା ଆମେ ତିନ୍ ଲୋକ ମିଶଲୁ ଆରୁ ଯାଉଛୁ। ଏଇଟା ମୁଇଁ, ଏଇଟା ବାବୁ ଆର୍ ଏଇଟା ନାନା। ଚାଲ ନା ପହଞ୍ଚିଲେ, କାଁ ହଉଛୁ ବା? ପହଞ୍ଚିଲେ ପଛେ ଆମେ ତମକେ ଏଇଟା ଖେଲା ବେଲେ ଦେଖେଇବା।